ምን አስመራ ለመርከዙ ቴሌቪዝዮን ኤርትርያ ሰላመትና ትንቀድም። እግለ ለሰዓት ላላ ልትቀደም እግልኩም አክባር ትግረይት ላቀርብ እግልኩም ረመዳን መሐመድ ኑር ተይማና። ወክድ በኪት ወስዒድ ተምነ እግልኩም። አሰልፍ አርእስ አክባር ብግልብ ደር። ውዛረት እዕላም ሸርሕ ጽሕፍ አፍገረት። አምዕል ገማል አርድ ትዘከረት። ጀብሀት ደቀምሐሬ ለወክል ትምሳል ደሐራ። ምስር ወሩስያ ዕላቀተን ለአተርዳ። እት ኮሎምቢያ ታርፍ ለዐለ ሐሽም መሰለሕ ስርሑ ከሬ። መርከዝ በሐስ ፍዳ ናሳ አስክ ፕላኔት ማርስ እግል ታይን በጋስ። ሸሬሕ ውዛረት እዕላም። ዲብ ቀበት እሊ ዱዩግ ወትሉሉይ ናይ አትባዳይ ፊራሮ አክባር ልትነሸር እቱ ለሀለ አያም፣ ዲብ እለን ለሐልፈያ ክልኤ ሳምን ሐዲስ ርኢስ ውዘራእ ፈደራልየት ዲሞቅራጥየይት ጀምሁርየት አቶብያ እት ከርቱም እተ ወደያ መናሰበት ጀውለቱ ክልኢተን ሕኩማት እግል መሳልሐን መትቃወመት ኤረትርያ ለልቡሎም እብ ዋጅብ ዶሮም ጀላብ እግል ለአግዱ ዲብ ሕዱዶም ሰዳይት ታመት እግል ለሆቦም ዲብ ሕዱዶም ምን ወስክ እብ ሕርየት እግል ልትሐረኮ ለለአትሐዜ አላት እግል ልዳለ እግሎም ትዋፈቀው። አትመቃርሖትለ ዐመልያት ለለአደምዕ ጀላብ እግል ልግበእ ህዬ፣ እብ ጀህት አቶብያ እት ናይ ከርቱም ሰፋረት ክምሰል ቆንስል ወመመቅርሐይ ቀጠር ለትመውሎም ተናዚም ጀሃድ ላሸቀ ብርሃን ለልትበህል፣ እብ ጀህት ሕኩመት ሱዳን ህዬ ልዋእ በህለት ጀነራል ሐምዲ አልሙስጠፋ ክምሰል መመቅርሐይ ዐመልያት ቴመመው ትበህላ። ለስታት ሐዲስ ለለትዐጅብ ምንመ ኢገብእ፣ ዐጀብ ለለአተብል ቱ። ውዛረት እዕላም፣ 14 ማዮ ሰነት 2018። 15 ማዮ አምዕል ገማል ወጠን፣ አርድ ጋምል ደማነት ሐያት እበ ትብል ስክራት እግል 12ይት ኢነት አዘከረት። ዲበ ውቁላም ሰብ ሰልጠት ሕኩመት ወጀብሀት እተ ሐድረዋ፣ እተ ክምሰልሁመ ዐዙመት ለገብአት እግሎም ጋሻ ወብዕዳም ለሻረከው እተ ናይ ሐቴ አምዕል በርናምጅ፣ ወዚር ሐርስ ሰይድ አረፋይነ በርሄ ዲብ አስመዐ ከሊመት፣ ናይ ደንጎበ ሀደፍ ሸዐብ ወሕኩመት ኤረትርያ ጋምለት ወመፍርየይት ደውለት ብንየት ክምሰልቱ እንደ ሐበረ፣ እሊ እግል ልግበእ ህዬ እብ ገበይ ሸትል፣ ሕዛዕ ገማል፣ መራቀበት ወመትነፍዖት ራትዕ፣ ገልበቦት ምድር ወአንቀሶት ከራብ ዕጨይ ክምሰልቱመ ህዬ ሸርሐ። መመቅርሐይ ሽቅል በዐል ሰልጠት ዕጨይ ወአው ከደን ሰይድ አብርሃ ጋርዛ እብ ጀህቱ፣ አምዕል ገማል ወጠን ድዋርና ለለትሐዝዩ ጠለብ ዕጨይ እብ ካድም ትሩድ እግል ነአትምም፣ ገለድና ለነሐድስ እተ ምስል መስኡልየት በረ ወው ምን መስኡልየት በረ ለትገብእ ከራብ ዕጨይ እግል ትትሰቀቅ መትፋቀዲ ለልትቀደም እተ ክምሰልተ እንደ ሐበረ፣ ሳድፍ ለህላ ከራብ ዕጨይ እግል ልትከረሕ ጅህድ ሕበር እግል ለአተላሌ ትፋነ። መመቅርሐይ ልጅነት ፊራሮ ገማል ሰይድ ፍጹም ሐጎስ እብ ጀህቱ፣ መዓወነት ወመሻረከት ለትፋናተያ መአሰሳት ሕኩመት ወጀብሀት፣ መአሰሳት ደያናት፣ መዳርስ ወአፍራድ ገብእ ለሀላ ወራታት ሸትል ፍገሪት ትትረከብ ምኑ ክምሰል ህሌት እንደ ሐበረ፣ ዲብ ለዐበ መጽእ ለሀላ ከራብ ዕጨይ ላኪን ለዐበ ተሐዲ ክምሰልቱመ ወደሐ። እተ መናሰበት ጽበጥ ርዝቅ ዕጨይ ወሕዛዕ ለልርኤ ተቅሪር፣ ከራብ ዕጨይ ለልትረኤ ቱ ድዋር እብ ደረጀት ወጠን ለገብእ ወራታት ገማል ወተሐድያቱ፣ መአሰሳት ዕባዳት ወመዳርስ ሰርግላሁ ለሀለያ ለለአዳምዕ ወራታት ሸትል ወደማነት ለአተላለዮት ለልአክድ ተቃሪር ፊራሮ ገማል ወራቀቦት ከራብ ዕጨይ ወአው ከደን ተሀደገቶም። እምበል እሊ ዲብ ኩሉ ድዋራት ለገብእ ወራታት አዳለዮት ሸትል፣ ፊራሮ ገማል ወናይ ዐቦት ቅያስ አሽቃል መራቀበት ወሜዛን ጀዛ ዲብ አተዮት ጣቀት ለተድቢር አላት ገብእ ለሀለ ሽቅል ወሄራሩ ለከስስ ተውዴሕ ተሀየበ። እተ መናሰበት እግል ሕሽመት ለአምዕል ሰብ ሰልጠት ሕኩመት ወሜርሐት ደያናት ወራታት ሸትል ሰርግሎት ሀለው። እትለ ሰነት መሰል ሰኔት ላቶም ሽቅል ለሰርገለው 88 አፍራድ ወመአሰሳት ጀዋይዝ ተሀየቦም። ለበርናምጅ ፍርቀት ዓዳት ጀኒት ፊዮሪና እበ ቀደመቱ በርናምጅ ጽበጥ ፈን ጋምል ዐለ። እብ መናሰበት እሕትፋል 27ይት ሰነት ዒድ እስትቅላል፣ እብ አንፋር ማሕበር መሳድየት ክፈል ዴሽ 52 ለዐላ ዲብላ ናይ ካቲመ ሐርብ ለገብአት ጀብሀት ደቀምሐሬ ለሸቀ ትምሳል፣ ዲብ ዮም 12 ማዮ በመስኡል አርካን ቅዋት ድፋዕ ኤረትርያ ጀነራል ፊሊጶስ ወልደዮሃንስ ደሐራ። ዲብላ በሴራር ደረሰ ለተሌት ጀውለት፣ ርኢስ ማሕበር መሰዳዳይ ክፈል ዴሽ 52 ሙናድለት ትርሐስ ዐንደማርያም ዲብላ ቀደመት ከሊመት፣ ለብ ነዲቅ ትምሳል ወዝያረት መቅበረት ምሕርበት ለሸምል በርናምጅ፣ ግራሁ ምን አጅል እስትቅላል ወስያደት ፍዘ ለገብኡ ሹሃዳ እግል አትመሞት፣ ክምሰል ዲመ ዲብ መብደኦም ሕጡጣም ክምሰል ህለው እብ ድግማን እግል አከዶት ለትነዘመ ክምሰልቱመ ሸርሐት። ሙሽተረከት ዲብላ ጀብሀት ብዓመት ዲብ ድዋራት ድፋዓት አፈልባ ወሕረት ህዬ በፍንቲት ዲብላ በጽሐው እቱ ወክድ ደረሰ ካልኣይት ደረጀት መዳርስ ደቀምሐሬ ወስካን ለድዋር ዲብላ ሻረከው እቱ ዲብላ ጀብሀት ለገብአ ምስትንክር ወፍርስነት እብላ ዲቡ ለዐለው ምሕርበት ምናድሊን ቀደማ። እለ ክእነ ዲብ እንቱ፣ አንፋር ማሕበር መሰዳዳይ ክፈል ዴሽ 52 ለዐለው ዲብ ዮም 11 ማዮ አስክ ከዛን ዐዲ ሀሎ ወገርገረ በጽሐው። ዲብለ መናሰበት ህዬ፣ እብ ሰበት ልሰርገል ወብአዜ ልትከደም ለህለ በርናምጅ ዐማር ወሀደፉ በክስስ ጀሃት ሸሬሕ ፋይሕ ተሀየበዮም። ሩእየት እብ ካድም እበ ትብል ስቅራት ዲብ ዮም 14 ማዮ ዲብ መዳርስ ምግበይ ደረጀት ባና ለአንበተት ሳምን ሕርየት መዳርስ አቅሊም ምግብ እብ ለትፈናተ በርናምጃት እብ ነያረት ትሰርገል ህሌት። እተ ናይ መክሰተ ዓደት ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ ወመስኡል ጀብሀት ሸዕብየት እግል ዲሞቅራጥየት ወዐዳለት ለአቅሊም አሰይድ ዩሱፍ ሳይቅ ለዳለ ዕፌ ስወር ከስተው። መስኡል ፈሬዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ዲብ አስመዐ ከሊመት፣ ሳምን ሕርያት መዳርስ ዲብ ዐቦት ተዕሊም እብ ዓመት ዲብ ሕፍዘት ሰዋልፍ ሙጅተማዕ ህዬ ፍንቲት ዶር ክምሰል በ እንደ ሐበራ፣ ዮም ዓመት ዝያድ 300 መድረሰት ለሻረከየ ተቀሎት ወተርጀመት ሕርየት ለለርኤ ወራታት ልሰርገል ክምሰል ሀላመ ሸርሐ። ሙዲረት ምዴርየት ጎዳይፍ አሰይዳ ትብለጽ ተወልደ እብ ጀህታ፣ ሳምን ሕርየት መዳርስ ክፈል ናይላ እግል አግመሎት ዒድ ሕርየት ለልሰርገል በርናምጅ ዲብ ገብእ፣ ደረሰ ወሸባባት አግደ መሽተረከት ለትወዴ ሰበት ተ መክተብ ወአህምየት ክምሰል በ አብርሀት። እትላ አስክ ዮም 19 ማዮ ለተተላሌ ሳምን ሕርየት መዳርስ አቅሊም ምግብ ናይ ዓዳት ወፈን በርናምጅ ልትቀደም ሀላ። እት ካርጅ ለነብሮ እብ እትሳላት እጅትማዕየት ለልትአመሮ ኤረትርዪን፣ ዲብ ዑና ዋጦት ምዴርየት ጸሮና ለትነብር አርበዕ ምስኩናም ለወልደት ዓይለት አሰይድ ሳልሕ አሕመድ ዑመር ሐድ 172 እልፍ ናቅፋ ሰዳይት ሀበው። ለምን ሕርመት ኤረትርየ እንደ ትበገሰው ለሰዳይት ለወደው መዋጥኒን እብ መሕበር አፍካር ራቴ ለልትአመሮ ዲብ ገብኦ፣ ዲብ አሜሪካ፣ ካናዳ ወእስራኤል ለነብሮ ቶም። አንፋር ለመሕበር አሰይድ ዳዊት ተከስቴ ወአሰይዳ ሰናይት ሀይሌ ዲብ ሀበዋ ሐብሬ፣ ለማል ለኩሉ ትክህል ቤት እበ ልብል አርእስ ዲብ እትሳላት እጅትማዕየት ሐቆ ለነሽረዋ ሐብሬ ክምሰል ጀምዐ መህይ ሸርሐው። ሕድ በሸብህ ዲብ ምዲርየት ሀበሮ እዳረት ደዋዬሕ ሐሪታይ ለነብሮ ናይ ጠቢዐት ምስክነ ለቦም ክልኦት ጅና ወሐቴ ሻበት እተ ክምሰልሁመ እብ ለቀም ክልኤ እዴሁ ለሐግለ ሻብ ምን አንፋር ጃልየት ኤረትርዪን አንፋር ጀብሀት ሸዕብየት እግል ዲሞቅራጥየት ወዐዳለት ስካን ጀኔቭ ስዊስራ ሰዳይት ማል ረክበው። ለእብ ገበይ ወካለት አክባር ኤረትርያ ፈሬዕ አቅሊም ዐንሰበ ለትሰለመት ሰዳይት 14 አልፍ ናቅፋ ዲብ ገብእ፣ ዲብ ዮም 11 ማዮ መስኡል መክተብ ውዛረት ዐመል ወረዓየት እጅትማዕየት ወመስኡል ከደማት እጅትማዕየት መዲነት ዐሪታይ እተ ክምሰልሁመ ዓይለት ዲብ ሐድረዋ እተ ዓደት ለምስኩናም ተሀየበት። ለሰዳይት ለገብአት እግሎም ምስኩናም ዲብ አስመዖ ከሊመት፣ ለሰዳይት ተአምርታ ሰዋልፍ ኤረትርዪን ክምሰልተ እንደ ሐበረው፣ ለሰዳይት ለነደው መዋጥኒን ሐመደው። ናይ ዓፍየት ወእቅትሳድ መሻክል ናይላ ወቅቱ ለሐልፈ ሓጃት ክቡድ ሰበት ቱ፣ መትነፍዐት ዲብ ልዛበው እንደ ተአከደው እግል ልዛበው ወመደጋግ እግል ሊደው መክተብ ራቀቦት ንዛም ወቃኑን ምዴርየት ሰንዐፈ አትፋቀደ። ለመክተብ እሊ ለአትፋቀደ ዲብ መአሰሳት ትጃረት መዲነት ሰንዐፈ ልዘበ ለጸንሐ ወቅቱ ለሐልፈ ጅንስ ነበሪት፣ መክያጅ፣ ሳቡን ነፍስ፣ ፌስታላት ወብዕድ ዲብ ዮም 7 ማዮ ዲብ ቀደማ አው ቀደም ለከሰሶም ጀሃት ተነደተ መናስበት ተ። መትነፍዐት ረክስ ክእነ እንደ ቤለው፣ አው ረክስ እነ እንደ ቤለው ወክድ ፈሳዱ እንደ ኢልርኡ ምን መዛባይ እግል ልጀመሎ ቦም እንደ ቤላ ምነ መክተብ ሰዳይት ሀብቶም በይን ናይ መትነፋዕ ወቅቱ ለሐልፈ ሓጃት ሐቆ ሳደፈዮም ህዬ አጊድ በጊት ለክሶም ጀሃት እግል ለሐብሮ ትጃር ህዬ ወቅተ ለሐልፈ ብዳዐት ጸቤጥ እብ ቃኑን መስኡልየት ክምሰል ለአረፍዖም እንደ ፈሀመው አጊድ እግል ልወርክዋ ትላከው። ዲብ እስብዳልየት ሰንዓፈ ሐኪም ዓፍየት ሸዐብ አሰይድ ሙሉብርሃን ኪዳነ እብ ጀህቱ፣ ትጃር ወመትነፋዕት ዲብ አዝበዮት ወመዛባይ ዐፍሽ አውለውየት ዓፍየት እግል ለሀቦ መክረ። እሉ ለታባዕኩም አክባር ቀበት ዐድ ቱ፣ ሐቆ ለመትዐደይት እብ አክባር ካርጅ ንምጸኩም ቱ፣ ሰነ ጽንሖ። ነርሕብኩም ድግማን። ሩስያ ወምስር ዕላቀተን እግል ለደቅባ ለለቀድር ልቃእ ወደያ። ውዘራእ ካርጅየት ወድፋዕ ክልኤ ለደውለት ዲብ ዮም 14 ማዮ ዲብ መዲነት ሞስኮ ዲበ ወደው ልቃእ ዕላቀት ዲፕሎማስየት ወዐስከርየት እግል ልጠውራ ክምሰል ከድመ ፈሀመያ። ለሰብላ ሰልጠት ድወሎም ዲብ አምን ምግባይ ወቅብለት አፍሪካ እግል ለአድምን እግል ልክደም ክምሰል ለተፋቀው ልሸርሕ ሀለ። ወዚር ካርጅየት ሩስያ ሰርገይ ላቭሮቭ ዲብ ሀበይ ሙእተመር ሰሐፊ፣ ምስር ዲብ አከዶት አምን ቅብለት አፍሪካ ትከድም ለህሌት ተ እንደ ቤለ ዶረ ሐመደ። ዕላቀት ዲፕሎማስየት እግል ለደቅበ ከድመ ለሀለያ ሩስያ ወምስር፣ ሐቆላ ዲብ ምስር ዲብ ጣይረት ሩስያ ለገብአ ህጁም እርሃብ ባጥረት ክምሰል ጸንሐት ወምን ወእስክ ሰፈርያት እግል ለአንብት ክምሰል አተፈቀያም ህዬ ልሸርሕ ሀለ። ዲብ ኮሎምብያ ካልኣይ ለዐበ ሐሽም ስሉሕ ELN በይኑ ምስዳር አብጠሮት ዘብጥ ክምሰል ነስአ አትአመረ። ለምን ዮም 25 እስክ 29 ማዮ ክምሰል ትትቀረር ለትሸርሐት ምስዳር፣ ለገብእ ሕርያናት ረአሰት እግለ አርደት ለተጠፍሕ ክምሰል ተ ቅያደት ለሐሽም ሐበረው። እቶም ለሕርያን እብ ሰላም እግል ልሰርገል ሕኩመት ሕድ ለትመስል ምስዳር እግል ትንሳእ ልውኩያም ህለው። ለሐሽም ስሉሓም በህለት ELN ዲብ ሐልፈ ወሬሕ ማርስ ዲብ ዐድ ለገብእ ሕርያናት ጀሀት ተሽሪዕየት ሕድ ለትመስል አርደት ክምሰል አጥፍሐት ተቃሪር ለሐብሮ። ምስል ለዐበ ሐሽም ስሉሓም ፋርክ ለዐለ እግሉ 50 ሰነት ለአተላለ ደግሽ እብ ሰላም ለባልሐት ሕኩመት ኮሎምብያ፣ ምስል ሐሽም ELN ለሀላ ደግሽ እብ ሰላም እግል ተአስክቡ ትከድም ክምሰል ህሌት ተቃሪር ለድዋር ለአፍህሞ። ናይ ደንጎበ ከበር፣ መርከዝ ብሑስ ፍዳ አሜሪካ ናሳ ሄሊኮፕተር ንኢሽ ዲብ ፕላኔት ማርስ እግል ልልአክ ሰተተ። ለሰዋግ ለአለበ 1.8 ኪሎ ግራም ለትትመዘን ሄሊኮፕተር ዲብ ሰነት 2020 ዲባ ቀየሕ ለትትበህል ፕላኔት እግል ትልአክ በርናምጅ ሀላ። ለመርከዝ እግል ታየኖት ለሰደ አላት ዲብ ፍዳ ትነድእ ምንመ ዐለት፣ ናሳ ነዲእ ሄሊኮፕተር በርናምጅ ላኪን ናይ ሰልፍ ስታተ ክምሰልቱ ተቃሪር ለአፍህሞ። ለስታት ዲብ በሐስ ፍዳ ዶር ሰኒ እግል ልቀድም ክምሰል ቀድር ሰብ መቅደረት ናይለ መጃል ለአፍህሞ። ናሳ ናይ ጅዋ ክፋላት ማርስ እግል ልድረስ ብጉስ ክምሰል ሀላ ዲብ ሐልፈያ ሜላት ክምሰል ሐበረ ልትአመር። ከሓይሳም ወሓይሳት ፍትሕ ቴሌቪዝዮን ኤሪትርያ፣ እግለ ሰዓት እለ ዱሉይ ለዐለ አክባር ትግረይት እትለ ታም ሀለ። ምስል እተለ በርናምጃትና ወቅት በኪት ተምነግልኩም።